Beki bor. So hey guys, welcome back more YouTube channel Technical Smit। आप सबके स्वागत। ମୁଇଁ ସ୍ମିତ। ଏଚକା ଆମେ ଧରି କରି ଆସିଛୁ ପାର୍ଟ 2। ଆଉ ପହଲା ପାର୍ଟ 1 ତ ଦେଖିଥିଲେ ଆପଣ, ଯେନ୍ଟା ଆମେ ଯାଇଥିଲୁ ଜିରାଙ୍ଗ। ଆଉ ଇଟା ପାର୍ଟ 2, ଯେନ୍ଟା କି ଆମେ ଯାଉଛୁଁ ଗୋପାଳପୁର, ଆଉ ଇଟା ଯିମା ଦାରିଙ୍ଗବାଡ଼ି, ସିଆଡ଼େ ସବୁ ଯିମା। ମୋର୍ ଏନ୍ତା କିଛି ପାର୍ଟ 2 ବନାବା ଇରାଦା ନାଇଁ ଥି, but video long ହେଲା ପହଲାଟା ବୋଲିକିନା ଇଟା ଆମେ ପାର୍ଟ 2 ବନଉଛୁଁ। ତ I Hope video ସବେ ଏନ୍ଜୟ କରୁଛନ୍। ତ ଏନ୍ଜୟ କରୁଛନ୍ ବେଲେ ଆପନା ଭାଇକେ like, share, subscribe, comment. ଭାଇ ତୁମେ, ମୁଇଁ ଆଗରୁ କହିଛେଁ ବୋଲେ ମୋର୍ ନା କି ଲାଇକ୍ ନାଇଁ କଲେ ନାଇଁ କର ୟାର ଭାଇ, କମେଣ୍ଟ ପ୍ଲିଜ୍ କରବ, କାଏଁ କି ତୁମର ଗୋଟେ ଗୋଟେ କମେଣ୍ଟ ଆମକୁ ବେଶୀ ମୋଟିଭେଟ୍ କରସି। ଆଉ ଚାଲ ମୁଇଁ ତମକେ ଭିଡ଼ିଓ କଣ୍ଟିନ୍ୟୁ ଦେଖଉଛେଁ। ଆଉ ଇ ଭିଡ଼ିଓ ଯେତେ ଜଲ୍ଦି, ଯେତେ ସର୍ଟରେ ହେବା ସରି ପାରବା, ଏତ୍କି ମୁଇଁ ଟ୍ରାଏ କରମି। କାଏଁ କି ମୋର୍ ଭାଇ ମାନେ ସବୁବେଲେ କହେସନ୍ କି ମତେ କି ଦାଦା ଭିଡ଼ିଓ ବେଶୀ ଲଙ୍ଗ୍ ହେସି, ଯେତେ ଜଲ୍ଦି ପାରବେ ଏତ୍କି ଭିଡ଼ିଓକେ ଏଣ୍ଡ କରବେ, କାଏଁ କି ଟାଇମିଂ ବେଶୀ କମ୍ ହିସାବରେ। ଆଚ୍ଛା ଠିକ୍ ଅଛେ, ମୁଇଁ ବହୁତ ଯେତେ ଜଲ୍ଦି ପାରମି ଏତ୍କି ଜଲ୍ଦି ଭିଡ଼ିଓକେ ଏଣ୍ଡ କରବା ଲାଗି ଟ୍ରାଏ କରମି। I Hope ସବେ ଏନ୍ଜୟ କରୁଛନ୍ ଭିଡ଼ିଓ। ଚାଲ କଣ୍ଟିନ୍ୟୁ ମୁଇଁ ତମକେ ଭିଡ଼ିଓ ଦେଖଉଛେଁ, ଆଗରେ ଆଗରେ ପୁରା କାଣା କାଣା ହଉଛେ ସବୁ ମୁଇଁ କଣ୍ଟିନ୍ୟୁ ଦେଖଉଛେଁ। A few moments later. Show finally ଭାଇ ଆମେ ପହଞ୍ଚି ଗଲୁ ଗୋପାଳପୁର। ଆଉ ଇଟା ଗୋପାଳପୁରର ଏଣ୍ଟ୍ରି ଏ। ଆଉ ଇଟା ଦେଖି ପାରୁଛନ୍ ଟିକେ ଇଭିନିଂ ହେଇଗଲାନ ଭାଇ, ଆଉ ଟିକେ ଟିକେ ରାଏତ୍ ହେଇଗଲାନ। ତ ଏବେ ପୁରା ଯିମା ଗୋପାଳପୁର ବିଚ୍‌କେ ଯିମା, ଆଉ ଦେଖମା କାଣା କେନ୍ତା ଭ୍ୟୁ ଅଛେ, ଆଉ ଦେଖମା। ଆଉ ଲେଟ୍ ତ ହେଇଗଲାନ, ଏନ୍ତା ବି ରୁମ୍ ଫୁମ୍ଟେ ନେମା, ରୁମ୍ ଫୁମ୍ ନେଲା ପରେ ହେନେ ଟିକେ ବିଶ୍ରାମ କର୍ମା, ଆଉ ତାର୍ ପରେ ସକାଲ ପେଲାକେ ବୋଇଲେ ସକାଲ ଯେନ୍ତା ପାଏବା ଏନ୍ତା ଦେଖମା। ଆଉ ବିଚ୍ ଏବେ ପହଲା ତ ବିଚ୍ ଏଖା ଯିମା, ତାର୍ ପରେ ବିଚ୍ ଯିମା, ତାରନୁ ଆସ୍ମା, ରୁମ୍ ରହେମା, ତାରନୁ ଆର୍ ସକାଲ ସକାଲ ଫିର୍ ସେ ବୁଲି ଯିମା। ତ ଚାଲ ଇଟା ଦେଖି ପାରୁଛ, ଇଟା ଗୋପାଳପୁର ବିଚ୍ ଏ, ବୋଇଲେ ଗୋପାଳପୁର ଏଇଟା। ଆଉ ଦେଖି ପାରୁଛ କେନ୍ତା ପୁରା ଲାଇଟ୍ ଫାଇଟ୍ ଲାଗିଛେ ହୋ ବୁଆ। ଟାଉନିଆ ଜାଗା ଭାଇ, ଆମର୍ ଗାଁ ପୁରା ଥୋଡ଼ି ନା ଗାଁ ଏ ଇଟା। Show guys, finally ଆମେ ପହଞ୍ଚି ଗଲୁ ଗୋପାଳପୁର ବିଚ୍। ଆଉ ଆସୁ ଆସୁ ଟିକେ ଟିକେ ନାଇଁ, ଟିକେ ତ ନାଇଁ, ମାତ୍ର ଟିକେ ଲେଟ୍ ହେଇଗଲା। ବହୁତ ଲେଟ୍ ହେଇଗଲା, ବହୁତ ଲେଟ୍। ଆଉ କାଣା କହେମା, ଆକ୍ଚୁଆଲି କାଁ ହେଲା କି ଲେଟ୍ ବି ଭାଇ ତମର ଲାଗି ହିଁ ହେଲା। କେନ୍ଥିର୍ ଲାଗି କହ? ତମର ଯେନ୍ଟା କି 5500ର ଚୁନା ଲାଗିଗଲା, ହେନର୍ ଲାଗି, କାଏଁ କି ତାକର ଟାୟାର ଚେଞ୍ଜ କରବାର ଥିଲା, ତ ଚେଞ୍ଜ କଲୁ, ତ ହେଥିର୍ ଲାଗି ଲେଟ୍ ହେଇଗଲା। ଆଉ ଫାଇନାଲି ଗୋପାଳପୁର ବିଚ୍ ପହଞ୍ଚିଲୁ ଭାଇ, ବହୁତ ଥଣ୍ଡା ଥଣ୍ଡା ସୁଲସୁଲିଆ ପବନ ଆସୁଛେ ହୋ, ପୁରା ମଜା ଆସିଯାଉଛେ। ଆଉ ଇ ଯେନ୍ ଆଡ଼େ ବ୍ଲାକ୍ ଦୁଶେ, ଇଆଡ଼େ ସମୁଦ୍ରଟା ଅଛେ। ये समुद्र में नहाएगा कि कैसे? अभी तो वहाँ गिट्टी का लग जा रहा है भैया, गोड़ हाथ चला चला के बाइक इधर थोथो गोबो हो जा रहा है। बस, ତ ଆମର କେତେଟା ସହକର୍ମୀ ମାନେ ନାଇଁ ପହଞ୍ଚିବାର ତାଲ। उसको भी देखेंगे हम। ଲେକିନ୍ କାଁ କରବା, ଆମର 5-10ଟା ପିଲା, ପାଞ୍ଚଟା କି ଛଅଟା ପିଲା ନାଇଁ ଆସବାର ତାଲ। ତ ଆସଲା ପରେ ସାଙ୍ଗେ ବୁଲମା ବୋଲିକରି କହୁଛେଁ। ତ ହେନର୍ ଲାଗି ଏଟା ତ ଏବେ ଜଷ୍ଟ ପହଞ୍ଚିଲୁ। ଆଉ ଟାଇମ୍ କେଟା ହେଲା ହୋ ନନ୍ଦୁ? ଟାଇମ୍ 6:30। 6:30 ହେଇଗଲା ନା? ତ ଟିକେ କିନ୍ଦ୍ରା କୁନ୍ଦ୍ରି କର୍ମା ଆଉ ରାତିରେ I think ଇନେ ହିଁ ରହେମା ଯାହା ଲାଗଲା ନାଇଁ। ଆଉ ସମୁଦ୍ର ଆସିଛୁ ଆର୍ ସଲା ନାଇଁ ଗାଧମୁ କେଁ, ପଇସା ଦିଆ କଥା। ତ ଚାଲ ମୁଇଁ ତମକେ ଆଗେ ଆଗେ ଅପଡେଟ୍ ଦଉଛେଁ, କଣ୍ଟିନ୍ୟୁ ଭିଡ଼ିଓ ଦେଖୁଥନ୍, ସ୍କିପ୍ ନାଇଁ କରନ୍, ବହୁତ ବଢ଼ିଆ ହେଇଛେ ଭିଡ଼ିଓ, କଣ୍ଟିନ୍ୟୁ କର। କାଁ ଗଣିତ, ଚାଲ, ଚାଲ। ଚାଲ ହୋ। A few moments later. ଦାଦା, ଇହାଦେ ଆମକୁ ରୁମ୍ ତ ମିଲିଗଲା, ଆଉ ଏବେ ଯିମା ରୁମ୍‌କେ ଭାଇ। ହେନ୍ତା ବି ବହୁତ ଥକି ଥୁକା ଗଲୁ ନା, ଆଉ କିଛି ବୁଦ୍ଧି ବାଟ ଆଉ ନାଇଁ ଦିଶବାର ନା। ଚଲୋ, ନନ୍ଦୁ ସବୁ ବାହାରମା ରୁମ୍‌କେ। ଚଲୋ ଭାଇନା, ତମେ ଆଗରେ ଚଲୋ। ହଁ, ବାସ୍ ରୁମ୍ ପହଞ୍ଚି ଗଲୁ ବାପା। ସୋ ଭାଇ, କାଲି ତ ବହୁତ ଟାୟାର୍ଡ ହେଇଯାଇଥିଲି, ଯେନ୍ତା ଆସଲି ଆଉ ଗାଦି ଗୁଦା କର ପୁରା ଶୁଇ ଶୁଆ ପଡ଼ଲି ୟାର, କାଏଁ କି ଯେନ୍ ହିସାବରେ ବାଇକ୍‌ରେ କିନ୍ଦରୁଛୁଁ, ବାଟ ଭୁଲକୁଛୁଁ, ଆସୁଛୁଁ, ତେଲ ଭରୁଛୁଁ, କିନ୍ଦରୁଛୁଁ, ଚାଲିଛେ ଧନ୍ଦା। ତ ହିସାବରେ କାଲି ବେଶୀ ଟାୟାର୍ଡ ହେଇଯାଇଥିଲି ନା ଭାଇ। ଆଉ ସବକେ ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଟାଇମ୍ ହେଇଗଲାନ 7:30। ଆଉ ଇହାଦେ ଆମେ ବାହାରିମା ବିଚ୍ ଆଡ଼େ। ଆଉ ଯେନ୍ତା ଗୋଟେ ଆମର୍ ଆସବାର ଜାଗା ଥିଲା, ଯେନ୍ତା କି ଜିରାଙ୍ଗ, ଯେନ୍ତା ଜିରାଙ୍ଗ ବୁଲି ସାରଲୁ ନା। ଆଉ ଇହାଦେ ଆମେ ଯିମା ଗୋପାଳପୁର ବିଚ୍। ଏଇଟା ଗୋପାଳପୁର ବିଚ୍‌ର ସାଇଡ଼୍‌ର ହୋଟେଲରେ ହିଁ ଅଛୁ ଆମେ। ତ ରାତିନେ ବି ସିଆଡ଼େ ବୁଲି ଯାଇଥିଲୁ, ବଟ୍ ସିଆଡ଼େ କାଣା ପୋଲିସ ମନ ନଟେଲା ବୋଇଲେ ଆଉ ବେଲେ ଯ ରୁମ୍‌କେ ଯ ଶୁଇବ, ଦେନ୍ ସକାଲେ ବୁଲି ଆସବ ବୋଲିକରି କହେଲେ। ନେଲେ ମୁଇଁ ଯେନ୍ ଭିଡ଼ିଓ ବନଉଥିଲି, ତାର୍ ପରେ ଟିକେ ଗାଦି ଗୁଦା ସାରଲା ପରେ ଜଷ୍ଟ ଗୋଟେ ମିନିଟ୍ ବୁଲି ଯାଇଥିଲୁ, ବଟ୍ ଏଲାଉ ନାଇଁ ଥାଇ ରାତିରେ। ଦେନ୍ ପଲେଇ ଆସଲୁ, ଆଉ ବିନ୍ଦାସ ଶୁଇଲୁ, ଆଉ ଉଠଲୁ, ଗାଧା ଗୁଧି କରଲୁ, ଆଉ ଇହାଦେ ଫିର୍ ସେ ଭିଡ଼ିଓ ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ ସବକେ ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଆମର୍ ସବେ ଟିମ୍ ମେମ୍ବର ମାନେ ବି ସବୁ ରେଡ଼ି ହେଇଗଲେ ନା, ଦେଖି ପାରୁଛନ୍। ଆଉ କାଣା ବଲମି, ଇହାଦେ ଯିମା ବିଚ୍, ବିଚ୍ ଆଡ଼େ ଟିକେ କିନ୍ଦ୍ରା କୁନ୍ଦ୍ରି କର୍ମା, ତେବେ ସେ ତମେ ଭ୍ୟୁରେ ଦେଖି ପାରୋ, ଆର୍ ନାଇଁ ହେଲେ ହେନ୍ତି ଗଣିତ କରି କରି ସେ ଦିନ ଯିବା ଆରି। ତ ଚାଲ, ମୁଇଁ କଣ୍ଟିନ୍ୟୁ ଭିଡ଼ିଓ ଆଗକେ ଆଗକେ ଦେଖଉଛେଁ। ତ ରେଡ଼ି ହେଇକରି ବାହାରିଲୁ ଏଇଟା ବିଚ୍‌କେ। ହଁ, ଥଣ୍ଡା ପବନ ଆସୁଛେ ପୁରା ମା ଇଆଡ଼େ ତ। तो बहुत ही बढ़िया कतई जहर भाई। ତ ଦେଖି ପାରୁଛ। ତୁମର ଗୋଟେ ହିଁ ବାଇକ୍ ନ ରହିଛେ ନା କେଁ? ସବୁ ପଲାଲେ ନା? ହଁ। ତ ଇହାଦେ ତମକୁ ସବକୁ ଦେଖେଇଦେମା ଆମେ ବ୍ରିଜ୍, କାଁ ହୋ ବ୍ରିଜ୍ ସେ ବୋଲଛେ, ଦେଖ ବିଚ୍ ହୋ ମୋର ବାପ। Light house, bus. ତ ଯିମା କିନ୍ଦ୍ରି କିନ୍ଦ୍ରା କର ଆସମା, ଆଉ ଇଆଡ଼େ ଆମର ଭାଇ ଦେଖୁଛ ଗାଡ଼ି ଗୁଡ଼ା କିନ୍ଦ୍ରଉଛନ୍ ନା। ଚାଲ ନନ୍ଦୁ, ବାହାରମା। ଚାଲ, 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 ସବୁ ଚାଲ। ଇଆଡ଼େ ଆମର ଆକାଶ ଭାଇ ରେଡ଼ି ରୁଡା ହଉଛନ୍ ମୋର୍ ଗାଡ଼ିକେ ଧରିକିନା। ତମେ ମୋର୍ ଗାଡ଼ିରେ ବସି ପଡ଼, ମୁଇଁ ନନ୍ଦୁ ସାଙ୍ଗେ ବସି ଦଉଛେଁ। ଦେଖୁଛ ଆମର ଛମକ ଛଲୋ, ରହ ହୋ ମୋର୍ ବାଚେ କି ଚୁକା ଦେବ। ଦେଖ, ମୁଇଁ ନନ୍ଦୁ ସାଙ୍ଗେ ବସୁଛେଁ ଏଇଟା। ପୁରା ଆଜ୍ ଗେଟଅପ୍‌ରେ ଅଛନ୍, ଦେଖୁଛ ତ। ଇୟୋ କରବାଟେ ଏବେ। ଟିକେଟ୍ ହେଇଯାଇଛି। ପୁରା କେନ୍ତା ଅଛେ। ଜିନିଷ ୟୁଜ୍ କରୁଛେ ପ୍ଲାଷ୍ଟିକ୍ ଜିନିଷ, ତାକୁ ଆମେ ନ ଫୋପାଡ଼ିକି ତାକୁ ହ୍ୟାଲୋ। ତାର ଏଇଠି ଏନ୍ଏସିରେ ଅଛି ପ୍ଲାଷ୍ଟିକ୍ କନଭର୍ସନ ପାଇଁ। କେଁ ବୋଲୁଥିଲ? ନାଇଁ ବୁଝିପାରିଲି। ତାକୁ କମ୍ପୋଷ୍ଟିଂ ପାଇଁ ମଧ୍ୟ ସୁବିଧା କରାହେଇଛି। ତେଣୁ ଆପଣମାନେ ଯଦି ତାକୁ ସଠିକ୍ ଜାଗାରେ ଫୋପାଡ଼ିବେ, ହ୍ୟାଲୋ। ହ୍ୟାଲୋ। ଇଆଡ଼େ ଚାଲ, ଇଆଡ଼େ, ଇଆଡ଼େ। ସମଲା ବୋଲେ ତୁମର ଗାଡ଼ି ନି ନିକଲେ ହୋ, ଜାନିଛ ତ? ହାଁ? ଗାଡ଼ି ନି ନିକଲେ ହୋ, ସମଲା ବେଲେ ଭିତର। ତେଲ ମା। ହେଁ? ତେଲ ମାର ଆନମା। ଆନମା, ରଖମା, ଫଟୋ ହେମା ନା ଆମେ। ସିଧା। ଅଛି। ଦୂର ରହିଲୁ ନା। ଟେକ୍ନିକାଲ ସ୍ମିଥ। ଟେକ୍ନିକାଲ ସ୍ମିଥ। ଏଟା କେବେ ଅପଲୋଡ କରିବ? ଏଟା ଆମର ପରଦିନ ହବ। ଦେଖିବା। ଟେକ୍ନିକାଲ ସ୍ମିଥ। ଆସ ସମସ୍ତେ, ଆମର ସବୁ ଟିମ୍ ମେମ୍ବର ପଳେଇ ଆସିଲେଣି ଏଠି। ଏ ଛୁଆ, ଇଆଡ଼େ ପଳେଆ। ଇଟା ନେଇ କିନ୍ଦ୍ରେ ନା, ଏତ୍କି ନା। ହେଟା ଥୋ ନା, ଭିତରେ ଖୋବ୍ ନିଅ। ଏ ଦେ ନନ୍ଦୁ ଆସଲା, ଆସଲା, ଆସଲା ନନ୍ଦୁ। ସୋ ହେ ଗାଇସ୍, ଆମେ ପହଞ୍ଚି ଗଲୁ ସମୁଦ୍ର। ଦେଖି ପାରୁଛ ପୁରା ଖତରନାକ ଭିଉ ଭାଇ। କେତେ ଆସଲା ରେ ଭାଇ। ତ ଫାଇନାଲି ସାଙ୍ଗମାନେ, ତମେ ଦେଖି ପାରୁଛ ଆମର ନନ୍ଦୁ ଭାଇ ପଲେଇ ଆଇଛନ୍ ଇନେ। ଆମେ ଟୋଟାଲ ଅଛୁ ବିଚ୍ ଜାଗାରେ, ଦେଖି ପାରୁଛ ସମୁଦ୍ର। ଓ ମାଇ ଗଡ୍, ସମୁଦ୍ର। ଓ ଭାଇ, କତଇ ଜେହେର ଫିଲ୍ ବାଲା ଭାଇ ସମୁଦ୍ର। ଦେଖି ପାରୁଛ ପୁରା କତଇ ଜେହେର ଭାଇ ସମୁଦ୍ର ଭାଇ। ଇନ ପୁରା ବଡ଼ ବଡ଼ ମାଛ ଅଛେ ପୁରା। ଆମର ଘର ଛାଡ଼ିଥିଲୁ ଚାରିଟା ମାଛ, ଯେଟା ତ ସେ ଡଲଫିନ୍ ହେଇଯାଇଥିବା ଯାହା ଲାଗୁଛେ। ନା ହୋ ନନ୍ଦୁ, ଏ ନନ୍ଦୁ। ହେଟା ଯାଉଛେ କି ନାଇଁ? କାଇଁକେ ଯିମା ସେଟା? ଚଲୋ, ଚଲୋ, ଆଗେ ଆଗେ ମୁଇଁ ଭିଡ଼ିଓ କଣ୍ଟିନ୍ୟୁ ଦେଖଉଛେ ତମକେ। ସୋ ଭାଇ, ମସ୍ତ ପୁରା ଲାଗୁଛେ ହୋ ମା। ଆଉ ଇନ ତ ପୁରା କି ମଜା। ଆଉ ଇନ ତ ପୁରା ସଦା ସବୁ କଟକେନ ଟୁକେନ ମାନେ ହୋ, ଆମର ଦେଶିଆ ଲୋକ ଗୋଟେ ବି ନି ନା। ଯାକେ ଦେଖିଲେ ବି କଣ ମଣ ବୋଲୁଛନ୍ ନା, ଆଡ଼େ ବୁଆ କାଁ ବୋଲବ ହେ? ବିପଦ ହେଇଯାଇଛେ ହୋ। ଆର୍ ସବେ ବୋଲେ ପ୍ରାୟ ଲୋକ କାଁ ବୋଲୁଛନ୍, ଇଟା ମାନେ ଡାକୁ ମାନେ ବୋଲୁଛନ୍ ନା, ଇ ଲୋକକେ ଦେଖୁଛ ତ ହେ? ଆଉ ଇନେ ଗୋଟେ କାଣା ଚାଲିଛେ ହୋ, ସ୍ୱଚ୍ଛ ଭାରତ ମିଶନ ବାଗି ଗୋଟେ ଚାଲିଛେ। ହେ ମା ଗୋ, ମୋକେ ଥକ ଲାଗଲା ନା ବୁଢ଼ା, ଟିଫିନ ନାଇଁ, ପତର ନାଇଁ, କିଛି ନାଇଁ ଯେ। ଏବେ कुछ ବୁଲେंगे, फोटो काढ़ेंगे, और होगा तो गाधेंगे, नहीं होगा तो चले जाएंगे। चले जाएंगे। बस। गणित होगा तो? गणित होगा तो कसेंगे। ଥକ ଲାଗିଗଲା ନା ହୋ ମା, ଚାଲି ଚାଲି ବି। ଏଇଟା ଦେଖି ପାରୁଛନ୍, କାଣା ଗୋଟେ ଚାଲିଛେ ଇଆଡ଼େ ଯନ୍ତ୍ର ଗୋଟେ। କାଣା ଗୋଟେ ହଉଛେ ହୋ। ସ୍ୱଚ୍ଛ ଭାରତ ବାଗିଟା ଗୋଟେ ହଉଛେ। ହେ ବୁଆ। ସ୍ୱଚ୍ଛ ସାଗର ବୋଲୁଛନ୍ ହୋ ଗଣିତ ବାଲେ। ସେଠି ଦେଖିପାରୁଛ, ବିଚ୍ ପୁରା ଖତରନାକ ଅଛେ ଭାଇ, ଗୋପାଳପୁର। ଏଇଟା ଆମର ଦାଦି ବୁଢ଼ା ଶୋଇଛନ୍। क्या हम सब में वासुकी होगा? तो यहाँ पे एक स्कैनर दिया हुआ है, आप लोगों को ये स्कैनर स्कैन करना है अपने मोबाइल में, रजिस्टर करना है। आपने कहाँ कहाँ पे कितना कैंपेन में पार्टिसिपेट किया, कहाँ कहाँ। Good job, good job, good job. ବୁଲି ଆସିଛୁ ହୋ। ଆମେ ଆଖର ପାଖର ଲୋକ ହେଲେ ଆମେ ବି ସ୍ୱଚ୍ଛ ଭାରତ ମିଶନରେ ଟିକେ ଜୁଡ଼ି ଯେତୁ, ଆର୍ ଆମେ ବି ସ୍ୱଚ୍ଛ କରବା ଲାଗି ଟ୍ରାଏ କରିତେ। ପେନ୍ ଆସଲା ତାକ। ଓଏ ଓ। ତ ଚାଲ, ମୁଇଁ ଆଗେ ଆଗେ ଭିଡ଼ିଓ ଦେଖଉଛେ। ହେ, ସେ ଆମର ଏବେ କେନ୍ ଆଡ଼େ ଯିମା ନନ୍ଦୁ? ଓ, କାଣା ବୋଲସନ୍ ଯେ ଆମର ଇ କାଠ ବ୍ରିଜ। କାଠ ବ୍ରିଜ। काठ ब्रिज पर जाएंगा अभी, खाएंगा, पिएंगा, सोएंगा ना मेरी जान, बस खत्म। ତ ଯିମା ଇହାଦେ। ଇଆ ସବୁ କଙ୍କଡ଼ା ବେଚୁ ମାନେ ସବୁ ଇଟା ଖୋଲିଛନ୍ କେଁ ବସି। ବସ୍। ମୋର୍ ଗାଡ଼ି ଦେଖି ପାରୁଛ ଭାଇ, ବିନା ଷ୍ଟାଣ୍ଡନେ ବି ଠିଆ ଉଠିଛେ, ଦେଖୁଛ। ଯେନ୍ ହିସାବରେ ଲଟକି ଯାଇଛେ ଗାଡ଼ି। ହଁ, ଦେଖନ୍ତୁ। ଆଉ ଏଇଟା ଦେଖୁନ୍ ମୋର୍ ଭାଇମାନେ। ତ ଆମର୍ ସବୁ ବାଇକ୍ ବାହାରି ଗଲା। ସେ ସମୁଦ୍ର ଭିତରକେ ନେଇଥିଲୁ, ସମୁଦ୍ର ଭିତରକେ ନେଇଥିଲୁ ଫଟୋ କାଢ଼ବା ଲାଗି। ଆଉ ଇହାଦେ ଗାଡ଼ି ବାହାରି ଗଲା। ଆକ୍ଚୁଆଲି ଗାଡ଼ିର ବିଟ୍ ବି ଟିକେ ନି ନା ଆଡ଼େ ଦେଖିପାରୁଛ, ସେଥିର୍ ଲାଗି ଟିକେ ଏଇଟା ଟିକେ ଦିକ୍କତ ହେଲା, ଲାଷ୍ଟ ନାଖା ବାହାରଲା। ଚલો, ମୁଇଁ ତ ନନ୍ଦୁର ବାଇକ୍ ନାଖା ବସମି। ଓ ଭାଇ, ଚଲୋ। ଆକାଶ, ଗୁଟେ ରୋଡ଼। ତମର ଗାଡ଼ି କାଢ଼ିକିନା ଆମର ଝାକ ଛାଡ଼ିଗଲା। କେନ୍ତା କରବ ତା? ବାସ୍, ଜୟ ଜଗନ୍ନାଥ। କାଲି ଆମେ ସିଧୁ କେନ୍ତା ଲାଗଲା ନନ୍ଦୁ? କାଲି ଆମେ ଏନ୍ତା ହେଇଥିଲେ। ଆମର ତିନିଟା ଜାଗା ଆରାମ ସେ ଆନଲୁ। ଏବେ ମୁଇଁ ତ ଗାଡ଼ି କାଢ଼ଲୁ କେ ନି ଦେଖି ହୋ। କେତେ କାଢ଼ଲେ ହେଲା। ଆମରଟା ଖୁବ୍ କଷ୍ଟ କାଲି ଲାଗଲା। कैसा लगा मेरा मजा? ବାସ୍। ଚଲୋ। ଇ ଲ। ଚଲୋ। କାଠ ବ୍ରିଜ। ହୋ, ଯତ୍ର। ତ ଏବେ ଯିମା ଆମେ କାଠ ବ୍ରିଜ, ସିଆଡ଼େ ଆଗକେ ଅଛେ। ଇଆଡ଼େ ସବୁ ବାଇକ୍ ପାର୍କିଂ ଅଛେ, ବଟ୍ ଆମେ ଯିମା କାଠ ବ୍ରିଜ ଆଡ଼େ। ତ ଚାଲ, ସିଆଡ଼େ ଏକା ଯିମା କାଠ ବ୍ରିଜ ଆଡ଼େ। ନନ୍ଦୁ, ଚାଲ, ବାଇକ୍ ଆନ। ମନୋଜ ଭାଇ, ଗୋଟେ ମିନିଟ୍ ଆସ। ଏ ଦେଖ, ଦେଖ, ଦେଖ। ନାଇଁ କି? ସେମାନେ ଘର ଯିବେ ପରେ। ନିଜେ? ହଏ। A few moments later. ଇଟା ଆମେ ଆସିଛୁ ଏବେ ଗୋପାଳପୁର, ଆମର କାଁ ବୋଲସନ୍ ସେଟାକୁ, କାଁ ବୋଲସନ୍ ନନ୍ଦୁ ଇଟା? କାଠ ବ୍ରିଜ୍। କାଠ ବ୍ରିଜ୍ କେନ୍ ଆଡ଼େ ଅଛି? ଯେନ୍ଟା କି ସିଆଡ଼େ ଅଛି, ସିଆଡ଼େ ଅଛି, ଯିବାକେ ପଡ଼ବା ସିଆଡ଼େ। ତ ଚାଲ ଯିମା ନନ୍ଦୁ, କେନ୍ ଆଡ଼େ ଯିମା? ସିଧା, ସିଆଡ଼େ। ଓ ସିଆଡ଼େ ଅଛି କି? ଚଲ, ଗାଡ଼ି ମାନେ ଇଟା ଇନେ ପାର୍କ କରିଦେଲୁ। ବସ୍, ଚଲ। ଦେଖି ପାରୁଛ ପୁରା ଇଆଡ଼େ ପଛଆଡ଼େ କାଠ ବ୍ରିଜ୍, ଏନେ ଚାଲି ଚାଲି କରି ଯିମା। ଆରି ମୁଇଁ ହୋଷ୍ଟ ନାଇଁ କରେ ହୋ, ଆଜ୍ ମୋର୍ ଭାଇ ଆକାଶ ହୋଷ୍ଟ କରବା। ଲେ କର ହୋ, କାଁ ବୋଲଛ ଜି? ତ ଦେଖୁଥିବେ ଭାଇ ମାନେ, ଆସିଛୁ ଆଜି କାଠ ବ୍ରିଜ୍ ଆଡ଼େ ବୁଲି। ହଁ। ବହୁତ ଏନ୍ଜୟ ଲାଗୁଛେ, ହେଲେ ଖରା ପାଗ ଟିକେ କରୁଛେ, ଗରମୁଛେ। ଯେ କହିଦିଅ, ଏଇଟା କାଠ ବ୍ରିଜ୍, କେସିଙ୍ଗା କାଠ ବ୍ରିଜ୍ ନାଇଁ, ସେଇଟା ଗୋପାଳପୁର। ଗୋପାଳପୁରର କାଠ ବ୍ରିଜ୍ ହେ। ବାସ୍। ଏଟା ଏବେ ଚଲନୁ ଜଷ୍ଟ କାଠ ବ୍ରିଜ୍। ହଁ। ତ ଆଗକେ ଯିମା ଆଉ ଦେଖମା। କାଣା କେନ୍ତା ଅଛି? କାଣା କେନ୍ତା ଅଛି, କେନ୍ତା ଲାଗବା? ଗଣିତ ସମୁଦ୍ର ବିଚ୍ ବି ଦେଖାମା। ଆଉ ଆମର ଗଣିତ ମାମୁଁ ସାଙ୍ଗେ ଅଛନ୍। ବାସ୍। ଆଉ ଆମର ସିଆଡ଼େ ନନ୍ଦୁ ଦା ପୁରା ଝିରମିରେ ଗଲେ ନା ପୁରା ଖରା ଲାଗି। ବାସ୍। ସେ ଲୋକ ଆର୍ କିଛି ନେନ। ବାସ୍, ଆମେ ଦେଖେଇ ଦଉଛୁ। ଆମେ ଦେଖେଇ ଦଉଛୁ କାଠ ବ୍ରିଜ୍। ଦେଖୁଛ। ଆମ ଘର ଆଣିଥିଲି ଏଇଟା। ଏଇଟା ବେସ୍। ଇଟା ସବୁ ସେ ଆମର ଘର ସେ ଖେତ ବାଟର ସବୁ କାଠ କେତେ ଚୁନି କରି ଲଗେଇଛ ତମେ। ଆରେ ଆମର ସେ ତାଲ ଗଛ ନେଇ କେଁ, ତରା ବୁଡ଼ା ତାଲ ଗଛ। ହଁ, ଏଇଟା ଆମର ନନ୍ଦୁ ଦା ଆସିଥିଲେ, ତାର ମନେ କରି ତ ଯାଇଛ, ତାପରେ ତ ଆମେ ଏଇଟା ଆଇଛୁ ନା। ବାସ୍, ଦେଖି ପାରୁଛ, ଟୋଟାଲି କାଠର ହେଇଯାଇଛି ସବୁ। ନନ୍ଦୁ ଭାଇ। ଦେଖୁଛ। ସିଆଡ଼େ ଯିମା, ସେ ଲାଷ୍ଟ କେ ଯିମା। ଗୁଡ଼ାନେ ବହୁତ ଜାମ୍ ଅଛି। ଗୁଡ଼ାକେ ଛେନ୍ ଢୁକମା, ହେନେ ଟିକେ ବସମା। ବସମା, ଭିଡ଼ିଓ ଗୋଟେ। ସେ ଗୁଡ଼ାକେ ଟିକେ ଯିମା, ବସମା। ନାଇଁ ହୋ ଗଣିତ। ସେ ଗୁଡ଼ାକେ ଟିକେ ଯିମା କେଁ ବସେ? ସେ ଭିଡ଼ିଓ ନାଇଁ ଦେଖାଲି କେଁ, ଭିଡ଼ିଓଟେ କରମା। କେନ୍ଟା? ହଁ। ହେଁ? ହଉ। ଗଣିତ ଭିଡ଼ିଓ। ଗଣିତ ଭିଡ଼ିଓ। ଗଣିତ ଭିଡ଼ିଓଟେ କରମା ଏନେ। କେତେ କିଲୋମିଟର ଥିବା ଇଆଡ଼େ? ହେଁ? ସମୁଦ୍ର କେତେ kilometre? A few moments later. ହଉ ଦା। ଆରେ ଭାବିଥିଲି। ବାह, ବାହ। ତାର ଚିନି ହେଲେ ମୋର୍ ହେବା ଚାହା। ଆରେ ଭାବିଥିଲି ତାର ଚିନି ହେଲେ ମୋର୍ ହେବା ଚାହା। ହେଲେ ମୁଇଁ କେଁ ଜାନିଥିଲି ରେ ଭାଇ, ହେ ଚାହା ନେ କିନେ ଅଲଗା ପିଲା ଆସିକରି ବିସ୍କୁଟ ଫୁଲେଇ କରି ଖେଇଦେବା। ବାହ, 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 ବାହ। ଆଉ ଗୋଟେ। ଆଉ କି? ଇଟା ତ ମତେ ଗଣିତ ନି କହି ଦଉଛେ କେଁ ହୋ, ଆଉ ଗୋଟେ ବୋଲି। ଆଉ ଗୋଟେ ହଉ, ଆଡ଼େ। ଶୁଣ ତ। ଶାନ୍ତି ଲାଗଲା ମତେ ଟିକେ। ହଉ, ହଉ, ହଉ। ଆସିଲା ପରେ। ଦେ, ଦେ, ଆଉ ଗୋଟେ ହଉ। ସେ ରାତି ଯେନ୍ଟା କହିଲ। କେନ୍ଟା? ରାତି ଯେନ୍ କହିଲ ଯେ। ହଁ, ସେ ଦିନ ରାତିଟା। ରାତି। ବୋବା। ଚାକରିଆ, ଚାକରିଆ। ବଡ଼ା ଦିନ ଭେଟ ପଡ଼ିଛ। ବୋବା, ବୋବା। ବୋବା, ବୋବା ବାଲା। ହଁ, ଏଟା ପରେ କହମା। ଏଟା ଗଣିତ ସନି ନାଇଁ। ହଉ, ହଉ, ହଉ। କୁହ, ହ୍ୟାଲୋ। ଓ ଭାଇ ସାହେବ, ଖତରା ଲାଗିଗଲା ନା ପୁରା। ଏଠି ରେଷ୍ଟ କରିଛୁ। ଏଇଟା ଟୋଟାଲି ଜିନିଷ କାଠରଟା ଦେଖି ପାରୁଛ। ଏଇଟା ତ ମୋର ଭାଇ ସଫଲ ଖାଇଛି, ଜାଣି ଦେଖ। जिसको रील्स बनाना है, नंदू के पास आ जाना, बोलो, बोल दो। जिसको रील्स बनाना है, नंदू के पास आ जाओ। क्या पकड़े हुए? यंत्र। यंत्र। यंत्र पकड़ के रेडी हैं। यंत्र में वो शूट कर देंगे, कोई दिक्कत वाली बात नहीं है। अरे। ଇନେ ତ ଶଲା ଆମେ ଆସିକରି ଶଲା କଳାହାଣ୍ଡିଆ ପିଟି ନଉଛୁ ଯେ ଲୋକ ସଲେ ବୟା ହେଇଯାଉଛନ୍। କାଁ କିନ୍ ଆଡ଼ୁ ଆଇଛନ୍ କି ଜଙ୍ଗଲୁ ସେ ଆଇଛନ୍ କି ଭାଲୁ ଆଇଛନ୍ ବୋଲି ଦଉଛନ୍ ନା ଆମକେ। ନା ନନ୍ଦୁ। ମାତ୍ର ଯିଏ ବି ଗୋଟେ କଥା କହି ଦଉଛନ୍, ତମେ କଳାହାଣ୍ଡିଆ କି ବୋଲୁଛନ୍, ଦେଖ ଖୁସି ଲାଗୁଛେ, ଯାହା ହଉ, ଚିହ୍ନି ତ ପାରୁଛ ବେଲା ବାଗିର ଲାଗୁଛେ। ବିଚ୍ ପାଖକେ ନଉଛେ, ସମୁଦ୍ର ପାଖକେ। ହଉ, ଠିକ୍ ଅଛେ, ମୁଇଁ ଆଗେ ଦେଖଉଛେ ତମକେ। ଗଲା ପରେ ବିଚ୍। ତ ଏଟା ବୁଲାବୁଲି ତ ସରଲୁ ଭାଇ। ଏବେ ଯିମା ବରହମପୁର, ଖାନା ପିନା ଟିକେ କର୍ମା, ଭୋକ୍ ବି ଲାଗଲା ନାଇଁ। ଯେନ୍ତି ବସିଦେଲେ ତ ଆଡ଼େ ବାବୁ ଆମର 1.5 ଘଣ୍ଟା, 2 ଘଣ୍ଟା ପଲଉଛେ। ଆର୍ ମୁଇଁ ତ ଥକି ଗଲି, ମୋର୍ ଭାଇ କହେବା ମେଛାଲୁ ଆସ ହୋ ମେଛାଲୁ। ହଁ ଦାଦା, କୁହ। ସେକେଣ୍ଡ ମେଛାଲୁ ଇଟା ହୋ ବୁଆ। ଦେଖୁଥିବ ଭାଇ, ପୁରା ଝାଲ ନେ କେନ୍ତା ଭିଜି ଗଲୁ ନା, ବିଚ୍ ଆସିଥିଲୁ ବୁଲି। ପୁରା ଏନ୍ତା ଭଲ୍ ଲାଗଲା ବିଚ୍ ରେ ତ ଟିକେ। ହେଲେ ଟାଇମ୍ ବେଶୀ ହେଇଗଲା। ବିଚ୍ ବଢ଼ିଆ ଲାଗଲା, ମାତ୍ର ଆକ୍ଚୁଆଲି ଗାଧବାଟା ବି ମୁଇଁ ଗାଧିଥିତି, ମାତ୍ର କେଁ ହଉଛେ ନୁନିଆ ପାନି ଭାଇ, ଫେର୍ ଇନଫେକ୍ସନ୍ ଫିନଫେକ୍ସନ୍, ଫେର୍ କେଁ ହଉଛେ, ଇନେ ମୁଇଁ ଦେଖଲି ତା ଶୌଚାଳୟ ଫୌଚାଳୟ କିଛି ନା, ଗାଧି ଦେମୁ ଫେର୍। କାଁ ବଲସନ୍ ସେଟାକେ ହିନ୍ଦୀ ହେ, ମୁଁ ଆର୍ ବଡ଼ା ଦିକ୍କତରେ ପଡ଼ି ଯିମୁ ବୋଇଲେ କର ନାଇଁ ଗାଧି। ବଡ଼ା ଅସୁବିଧା ହୋ। ଆଉ ଖରା ଯେନ୍ ହିସାବ ନେ ହଉଛେ ଯେ ଗୁପ୍ କର ଗାଧି ଦେବାର ଶୁଖି ଯିବ ବୋଲ ଭାଇ, ଭଲ୍ ନାଇଁ ଲାଗେ। ହେଥିର୍ ଲାଗି ମୁଇଁ ଭାବୁଛେ ବରହମପୁର ଯିମା, ଖାନା ପିନା ଟିକେ କର୍ମା। ସତ୍ କଥା କହିଲେ ମୁଇଁ ଭାବଲି ଏ ସମୁଦ୍ର ନେ ଗାଧମି ବୋଇଲେ ଆର୍ ଗାଧଲାର ଭି ନାଇଁ, ଦେଖି ପାରୁଛ କେନ୍ତା କେନ୍ତା ଦିଶୁଛେ ଟିକେ। ତ ହିସାବରେ ଯିମା ବରହମପୁରରେ ପହଲା ରୁମ୍ ଫୁମ୍ ଟେ ନେମା, ଖୁବ୍ ନେଲେ ବି ଘଣ୍ଟା ଲାଗି ବି ରୁମ୍ ଟେ ନେମା, ଆଉ ଫ୍ରେଶ୍ ଫ୍ରାଶ୍ ହେଇଯିମା। ଦେନ୍ ତାରପରେ ଖାନା ଖାମା, ଦେନ୍ ଫେର୍ ଘର୍ ଲାଗି ରୱାନା ହେମା ଆଉ। ଦାରିଙ୍ଗବାଡ଼ି ଯିମା ହୋ। ତ ଚାଲ, ଦାରିଙ୍ଗବାଡ଼ି ଯିମା ନା, ଦାରିଙ୍ଗବାଡ଼ି ଯିମା। ଚାଲ, ଦାରିଙ୍ଗବାଡ଼ି ବି ଯିମା। ତ ଏଇଟା ତ ପ୍ଲାନିଂରେ ନେଇ ଏତା ବଲନୁ, କେନ୍ ଖେଲା ପରେ ଜଣା ପଡ଼ବା ଦାରିଙ୍ଗବାଡ଼ି ଯିମା କି ନେଇ ଯିମା ବୋଲିକିନା। ତ ଚାଲ, ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ଥକି ଗଲି ନା। ବ୍ରଦର, ଇ ପେନ୍ ଦେବାର ଲାଗି ତମକେ ବହୁତ ଧରମ ଲାଗବା ହୁମା। Thank you ଭାଇ। ଆମର ଦାଦା ଆମକୁ। କିଏ ମାଗିଥିଲା କେନ୍ତା? କୁକୁନା ମାନେ ଆମ ଘରକେ ନେଇ, ଗାଁକେ ନେଇ ଯାଇଥିଲେ ପୂଜା ସାମାନ। 500 ନେଲା ବାକି ସବୁ କରୁଛୁ। ସଫଲ ହେଲା ବୋଇଲେ କିଛି ଦରକାର ନାହିଁ। भूख लागला ना, खाली पेट मेरे दिमाग बत्ती नहीं जलती, इसीलिए कां कां जलती फलती करवा के पड़वा ଟିକେ। ଗଣିତ, ଗଣିତ। ଇଟା କେନେ ବାହାରି ମାରବି? ଏକ୍ଚୁଆଲି ଏଟା ଭାବି ପାରୁଥିବ କାଏଁଥିର୍ ଲାଗି ଏଟା ଇ ଶୁଣ କାଣା ବୋଲିକିନା। ତ ଏକ୍ଚୁଆଲି କହୁଛେ ନା ନନ୍ଦୁ ଭାଇ ନେକ୍ସଟ ମନ୍ଥ କି ଦେନ୍ 2-3 ମନ୍ଥ ଭିତରେ ଆମର ଜାଭାର ଯେନ୍ ବାଇକ୍ଟା ନେବାର ଅଛି, ହେଥିର୍ ଲାଗି ତାର କାଣା କେନ୍ତା କେତେ କାଣା ସବୁ ଜିନିଷ୍ ପଚରାବାର୍ ଲାଗି ଏଟା ଆସିଥିଲୁ। ଆଉ ଦାଦା ମାନେ ବି ବହୁତ ମସ୍ତ କିନା ବୁଝେଇଦେଲେ ସବୁ ନନ୍ଦୁ ଭାଇକେ, ତ ସେମାନେ ବି ସର୍ତ୍ତ ହେଇଯାଉଛନ୍। ତ ସେମାନେ ଭାବିଦେଲେନି କି ନାଇଁ ଗାଡ଼ି ଏଖାନ ନୂଆ ନୂଆ ବୋଲଛନ୍। ଦେନ୍ ସେନ୍ତା ଆଉ। A few moments later. Show finally ଭାଇ ଖାନା ପିନା ସରଲା, ଆଉ ଇହାଦେ ଆମେ ଏବେ ବରହମପୁରରେ ଅଛୁଁ। ଇଟା ବାହାରିମୁ, ଇଟା ଆମେ ବାହାରମା ଏବେ କାଣା ଇଟା କାଁ ବୋଲସନ୍ ସେଟାକେ ଦାରିଙ୍ଗବାଡ଼ି। ତ ଦାରିଙ୍ଗବାଡ଼ି ଯିମା ଏବେ। ତ ଦେଖି ପାରୁଛନ୍ ତେଲ୍ ମନ ବି ଟିକେ ଟିକେ କମ୍ ଅଛେ, ପେଟ୍ରୋଲ ପମ୍ପରେ ଟିକେ ତେଲ୍ ମାରିଦମା, ତାରପରେ କଣ୍ଟିନ୍ୟୁଅସ୍ ଦାରିଙ୍ଗବାଡ଼ି ଫରାର। ଆଉ I think Daringbadi ପହଞ୍ଚୁ ପହଞ୍ଚୁ ଇଭିନିଂ ଏକା ହେବା, ତ ରାତିରେ ଦାରିଙ୍ଗବାଡ଼ି ରହିଯିମା। ଆଉ ସକାଳ ସକାଳ ଦାରିଙ୍ଗବାଡ଼ିର ଭ୍ୟୁ ମନ ଟିକେ ଦେଖିକିନା ପୁରା ଡାଇରେକ୍ଟ ଘର ପଲାମା। ତ ଚାଲ ଆଗେ ଆଗେ ଭିଡ଼ିଓରେ ଦେଖଉଛେଁ ତମକୁ ସବକୁ। କେତେଟା? ଫୋନ୍ ପେ ଅଛି କି? ଫୋନ୍ ପେ ହଁ, ଫୋନ୍ ପେ ଅଛି? ଦେ ଛଅଟା। ଛଅଟା। ଗରମ ଅଛି ନା? ହଁ, ପୁରା ଲେମ୍ବୁ ମିର୍ଚା ଟିକେ ଘସ ଭଲ। ମିଠା ଦା ନା ସାଦା ଦା? ହେଁ? ମିଠା ନା ସାଦା? ନାଇଁ, ନାଇଁ, ସେଟା ମିର୍ଚା କଣ ଲଗାଅ, ନୁନ ଫୁଣ। ନୁଣ? ହଁ। ନୁଣ ଫୁଣ ଲଗାଅ। ବନ୍ଧୁ, ସବୁଠି ଆଜିକାଲି ଫୋନ୍ ପେ ନାଇଁ କେଁ? ହଏ, ହେନେ ତ ପଲେଇ ଗଲା, କାଁ କର୍ମା? ନାଇଁ, ନାଇଁ, ପାର୍ସଲ ନାଇଁ ଯିମି। ପାର୍ସଲ। ହଁ। ଭାଇ, 30 ଜାଗାରେ ମୁଇଁ 301 ଟଙ୍କା ପଠେଇଦେଲି। ଆର୍ ବାକି ମୋର୍ 250 ଟଙ୍କା ବ୍ରହ୍ମପୁରରେ ପେଣ୍ଡିଂ ରହିଗଲା। ଭାଇନା, ତୁମର ନମ୍ବର? छोटा मूछ, इधर आ जाओ। ବିବୁ, ଦେଖିଆ ରେ। ତମକେ ଠକି ଦେଲା, ଜାଣିଛ ତ? କେନ୍? ମୁଇଁ ଦେଖୁଛ, ମେକା ଏଟା ବାଟେ ଥେବି କରି ଖାଉଛୁ। କାଁଟା ଏଇଟା? କାଁଟା ଏଇଟା? ଏଟା sweet corn. English ନାଇଁ ଜାଣରେ ବା, ଯନ୍ତ୍ରଣା ବସ। ଏଟା ମିଠା ମକା, ମକା, ଜନି ମନା। ଝାରମୁନା। ଏଇଟା କେନ ଖାମା? ବାଟେ ଖାମା, ନାଇଁ ନା ଖାମା? ନାଇଁ, ନାଇଁ, ବାଟେ ଖାମା। ନନ୍ଦୁ, ଭାରି ମା। ଭାଇ। ତୁମେ ହାଡ଼େ କାଁ ଯନ୍ତ୍ର କରୁଛ? ଗଣିତ କେ? ମକା ଭଲ ଅଛି ଭାଇ ନା? ଯେ ଘର ଭଲ ଅଛି, ଯେ ଘରେ। ହୋଟେଲ ଫୋଟେଲ ମାନକୁ ସୁଇଟ୍ କର୍ନ ଭଲ ଅଛି। ଆମର ଦେଶିଆରେ ଯନ୍ତ୍ରଣା ବୋଲସନ୍ ନାଇଁ ହୋ। ତାହେଲେ ହେଲା କି ଯିବା ଭାଇ ନା? ବାଟେ ଆଉ ଟିକେ ରେଷ୍ଟ ଫେଷ୍ଟ ନେଇକି ଖାଇବା ଆଉ। ବସ୍, ଚଲୋ। ଆମେ ଯଦି ପାଖେ ହେଇଥିମୁ ବୋଇଲେ ପକାନି। ଆମର ଘରେ ଚାଷ। ହଁ? ଚାଷ ସମ୍ଭବ ଆମର ହବନି। ଏଇଟା ଅପଲୋଡ କରବ ତ। ତମରଟା କାହିଁ ଗଲା ହୋ? ହାଏ ଗାଇସ୍, ବହୁତ ମିଠା ଲାଗୁଛେ ମେକା, କିଛି ନାଇଁ କମେ, ଖାଇସି ଟିକେ। ଗଣିତ ବୋଲ। ଗଣିତ। ସେ ତାର ପୁରା ରିଏକ୍ସନ ଖତରା ଅଛି। ପୁରା। ବୁଢ଼ା ମକା ଲାଗୁଛେ। ବଡ଼ା ଏନ୍ତା କରବୁ ବୋଲେ ଶୁଣ। ଆକ୍ଚୁଆଲି ଦେଖ, ଏଟା କଣ ସେ ଦୁଧ ଥିସି ତା କିନି, ମଜା ଲାଗେ। ପୁରା ଯେନ୍ ଆଙ୍କେ ନେ ଯେନ୍ ବାହାରିছে କିନି। ହଁ। ସେ ଗଣିତ ମଜା ଲାଗ୍ସି। ହଁ, କହିଲି। ଓ। ଏଇ ଯେନ୍ ପାଏନ୍ ପାଏନ୍ ବାଜୁଛୁ, ହେଥିଲାଗି ମିଠା ଲାଗୁଛେ। A few moments later. Show finally ଭାଇ, ଆମେ ଇଟା ପାଖାପାଖି ହେଇଗଲୁନ ଦାରିଙ୍ଗବାଡ଼ି। ଆଉ ଦାରିଙ୍ଗବାଡ଼ି ତ ନାଇଁ ପହଞ୍ଚିବାର୍, ଇଟା ଦାରିଙ୍ଗବାଡ଼ିର ଯେନ୍ ଘାଟି, ସେ ଘାଟିଟା ଇଟା ଯାଉଛୁଁ। ଆଉ ଇଟା ଘାଟିରେ ଅଛୁଁ, ଦେଖି ପାରୁଛନ୍ ରାତି ହେଇଗଲାନ। ତ ଟାଇମ୍ ବି 7:30 8 ବାଜିଗଲାନ। ତ ଦେଖୁଁ କାଣା ହଉଛେ, ହେନେ ଗଲା ପରେ ରୁମ୍ ରାମ୍ ସେଟ୍ କରିକିନା ପୁରା ରହବା ସେଠି କର୍ମା। ଆଉ ରାତି ବି ହି ବୋଲେ ହି ବସୁଛେ, ଆଉ ପୁରା ଦେଖୁଛ ପୁରା ଛିନା ରୋଡ଼ ହୋ ମାହା, ଗୁଟେ ଲୋକ୍ ବି ନାଇଁ ଆସବାର୍, ଖାଲି ଆମେ ହିଁ ଯାଉଛୁଁ। ଡର୍ ବି ଲାଗ୍ସି ଏଟା ବାବୁ, ଏନ୍ତି ଯେନ୍ତା ରୋଡ଼ ମାନେ ଯେ ପୁରା ତ ଅନ୍ଧାର ନି ଅନ୍ଧାର, ନା ଟାୱାର ନା ଫାୱାର ନା କିଛି ନା କିଛି ନା କିଛି। ତ ଦେଖୁଁ କାଣା କେନ୍ତା, ପେଟ୍ରୋଲ ମାନେ ବି ଟିକେ ଟିକେ କମ୍ ଅଛେ, ଯେତେ ପକେଇଥିଲୁ ବି ସରିଗଲାନ। ତ I Hope Daringbadi ତକ୍ ତ ପହଞ୍ଚି ଯିବା। ଆଉ ଦାରିଙ୍ଗବାଡ଼ି ତକ୍ ପହଞ୍ଚି ଯିମା ମହାପୁରୁ, ଆର୍ କେନ୍ସି ବୋଲେ ଜାଗାରେ ଅସୁବିଧା ନାଇଁ କରୁ। ତ ପହଞ୍ଚି ଗଲା ପରେ ଦେଖୁଁ କାଣା କେନ୍ତା ହଉଛେ, ମୁଇଁ ଭିଡ଼ିଓରେ ଆଗେ ଦେଖଉଛେଁ ଆଉ କଣ୍ଟିନ୍ୟୁ କରୁଛେଁ। A few moments later. Show finally ଆମେ ଦାରିଙ୍ଗବାଡ଼ି ପହଞ୍ଚି ଯାଇଛୁଁ। ଆଉ ଇନ ପହଞ୍ଚଲା ପରେ ଗୋଟେ ରୁମ୍ଟେ ବି ସେ ଭାଇଟେ କହେଲେ, ତ ସେ ମନକର ହିସାବରୁ ବେଲେ ରୁମ୍ଟେ ବି ନେଇଗଲୁ ଇନେ। ଆଉ ଦେଖୁଛ, ଇଟା ଏବେ ହିଁ ଜଷ୍ଟ ପହଞ୍ଚିଛୁଁ, ରୁମ୍କେ ବି ନେଇ ଯିବାର୍। ଇଟା କାଣା ଆମର୍ ସେ ଆଇଡି ପ୍ରୁଫ୍ ଦେଇ ଦଉଛୁଁ। ଆଉ ଯିକିନା ରୁମ୍ ଦେଖି ଦେଖିନା ରହିଯିମା। ଆଉ ଭାଇ ବହୁତ ଟାୟାର୍ଡ ଲାଗଲା ନା ୟାର। ବୋଲେ ଗୋପାଳପୁରରୁ ଡାଇରେକ୍ଟ, ବ୍ରହ୍ମପୁରରୁ ନନ୍ ଷ୍ଟପ୍ ପୁରା ଆଇଛୁଁ, ସେ ଜାଣା ମକା ଫକା ଟିକେ ଖେଲୁ ସେଟା ଏକା। ଦାରିଙ୍ଗବାଡ଼ି ଭାଇ, ସେ ଦାଦା ଆସଲେ ତ ଯିବ। ଇଟା ଆମର୍ ରୁମ୍। ବୁଆ, ଖତରା ରୁମ୍ ହୋ, ଦାରିଙ୍ଗବାଡ଼ି ରୁମ୍ ବୋଇଲେ ଦାରିଙ୍ଗବାଡ଼ି ରୁମ୍ ନା ଇଟା ବୁଆ। ଦେଖୁଛ କେନ୍ତା ଖତରନାକ ରୁମ୍। ପହଲା ଟାଇମ୍ ଲାଗି ଏନ୍ତା ଲଜ୍ ଦେଖିଲି ହୋ। ଆରେ ଭାଇ, ଗୁଟେ କଥା କହୁଛେଁ ୟାର, ଇନେ ଯଦି ବଡ଼ ବଡ଼ ସେ ଚାଦର ବାଗିଟା ନେଇ ଦେବେ କିନି, ମାର୍ ମରିଯିମୁ, ଯେନ୍ତା ଶୀତ ଲାଗୁଛେ। ଏକ୍ଚୁଆଲି ଖାଲ ଏନ୍ତା ହେଇତା କିନି, ଖାଲିରେ ହି କିନି, ଓଡ଼ିଶାର ଏ ବୋଲେ ଇଣ୍ଡିଆର ସେକେଣ୍ଡ କାଶ୍ମୀର ନି କୁହାଯାଏ। ଭାଇ, ବାଇକ୍ ଚଲେଇଛୁଁ, ଗୋଡ଼ ହାତ ପୁରା ଯେନ୍ତା ଖତରା ଲାଗେ ଆର୍ କହ ନାଇଁ। ଏତେ ଥର ଶୀତ କଟା ମାରିଛେ ଆର୍ କାଁ କରିଛେ ଯେ ନାଇଁ କହେଁ। ଭାଇ, କତେଇ ଜହେର ଭାଇ, ଭୟଙ୍କର ଥଣ୍ଡା ଲାଗୁଛେ। ହେଥିର୍ ଲାଗି ସବୁ ଝରକା ଝୁରକି ଦି କର ତୁମ ପଡ଼ି କର ଶୋଇବା କଥା ସେ। ଆଉ ଚଲ, ମୁଇଁ ବି ଟିକେ ଟାୟାର୍ଡ ହେଇଛେଁ, ମୁହଁ ମାଡ଼ି ଧୋଇ ଦେସିଁ, ଦେନ୍ ତାର୍ ପରେ ଭିଡ଼ିଓରେ ଆସୁଛେଁ କି ଭାତ ସେ ଖଉଛେଁ ଯେ ଦେଖବ ସେ ଆଉ। ତ ଚାଲ। ଏ ଭଗବାନ, ଜଲଦି ତ କରିଦଉଛୁ। ଇ ବାଟା ନା, ଇ ବାଟା ନା, ଇ ବାଟା ନା, ଇ ବାଟା ନା। ତ ଭାଇ, ଯେନ୍ ହିସାବରେ ଶୀତ ଲାଗୁଛେ ଇ ଦାରିଙ୍ଗବାଡ଼ିରେ, ଜୁହାର ବାପା ବୋଇଲେ ଆଜକାଲ ଦିନ ଏନ୍ତି ଲାଗୁଛେ ବୋଇଲେ ଆର୍ କାଁ ବଲମୁ। ଇନକେ ଆସଲାକେ ଦେଖୁଛ, ଆର୍ କାଁ ବଲମୁ, ଆର୍ ମୁଇଁ ଠକୁଛେଁ ବୋଇଲେ ଦେଖ ଆଡ଼େ ବାବୁ, ହେ ମନେ ବି ସବୁ, ସବୁ, ଇ ବାଟ ବି ଦେଖେଇ ଦିଅ, ଗଣିତ ମନକେ, ବେସ୍। ଇଦି ସବୁ କେନ୍ତା ଉଣିଲି ଉଣିଲା କର ଶୋଇଲେନେ। ଆକ୍ଚୁଆଲି ମୁଇଁ ଟିକେ ସେ କାଲିର୍ ଲାଗି, ସେ ଭିଡ଼ିଓ ଲାଗି ଟିକେ ମେହନତ କରୁଛେଁ ହୋ। ଦେଖୁନ୍। କେ ଦେଖିନେ ହୁରସୁଲି ଯେ ଜାଗା ସିଟ୍ କେ ଶୁଇ। ତିନ୍ ଲୋକ କାଁ ଆଦେ? ଦୁଇ ଲୋକ ଗଣିତ କରବ ନେ। ଏ ଗଣିତ, ଏ ମାଇନସ୍ କେ ନିଅ ରେ। ଚଲୋ ଠିକ୍ ଅଛେ। ଦିଅ ଦିଅ ମତେ। ଆଉ ଇହାଦେ ମୁଇଁ ବି ଖାନା ପିନା ସବୁ ସରିଗଲା। ଆଉ ଇଟା ଆସଲି ଆଉ ସେ ଭିଡ଼ିଓ ଗୋଟେ ମୁଇଁ ଏଡ଼ିଟ୍ କରବାର୍ ଲାଗି ଲାଗିଥିଲି। ତ କାଣା କର୍ମା, ଶୀତ ବହୁତ ଲାଗୁଛେ। ଆଉ ସେ ଭାଇକେ ଦେଖି ପାରୁଛ, କେନ୍ତା ଜ୍ୟାକେଟ୍ ଫ୍ୟାକେଟ୍ ଲଗାଲେ ନା। ତ ଇଟା ଶୁଇ ଶୁଆ ଦେସୁଁ ଏବେ। ଆଉ ସକାଲ ସକାଲ ଜଲଦି ଉଠିକିନା ବୁଲାବୁଲି ଟିକେ କରିକିନା ତମକେ ଟୋଟାଲ ଭ୍ୟୁ ଦେଖାମୁ କାଣା କେନ୍ତା ଅଛେ। ମୁଇଁ ତ ନାଇଁ ଦେଖଲାର ଦାରିଙ୍ଗବାଡ଼ି କାଣା କେନ୍ତା। ନନ୍ଦୁ ଭାଇ ଦେଖିଛନ୍, ତ ହେଇ ହିସାବରେ ଦେଖି ଯିମା ସକାଲେ ଆଉ। ତ ସବକେ ମୋର୍ ଆଡ଼ୁ ଗୁଡ୍ ନାଇଟ୍। ଥୁରଥୁରୁଛେଁ ମୁଇଁ, ଥୁରଥୁରୁଛେଁ। ସୋ ଭାଇ, ଗୁଡ୍ ମର୍ଣ୍ଣିଂ ସବକେ। ଆଉ ଇହାଦେ ଆମେ ଉଠଲୁ ହୋ। ଆଉ ନନ୍ଦୁ ଭାଇ ଉଠିକର କାଣା ଏଡ଼ିଟ୍ରେ ମାତି ଗଲେ ନା। ଭାଇ, ଇଆଡ଼େ ତ ଭୟଙ୍କର ଥଣ୍ଡା ଲାଗୁଛେ ଆଡ଼େ। କାଣା କହେମି। ଚଲ, ମୁଇଁ ତମକେ ଇନର୍ ଭ୍ୟୁ ଦେଖଉଛେଁ। କାଏଁ କି ଆମେ ତ ପୁରା ଉପର ଫ୍ଲୋର୍ ନେ ଶୋଇଛୁଁ। ତ ମୁଇଁ ଚାଲ ତମକେ ଭ୍ୟୁ ଦେଖଉଛେଁ, କାଣା କେନ୍ତା ଅଛେ ଯେ। Hi guys, good morning. किसी को कुछ दिक्कत है? ସଭେ ଦେଖ ଉଠି ଗଲେ। ଗୀତ ତ ନାଇଁ ଦଉଛୁ ଆଡ଼େ। ଭାଇ, ଗୀତ କେମେ କେତେ କଷ୍ଟ ରଖିଛେଁ ମୁଇଁ ଜାନୁଛେଁ। ତ ଇଟା ତ ଦେଖଲ, ଆଉ ଇହାଦେ ବ୍ରସ୍ ଫ୍ରସ୍ କର୍ମା ଟିକେ, ଆଉ ଟିକେ ରେଡି ରୁଡା ହେଇକିନା ସିଆଡ଼େ ବୁଲି ଯିମା। ତ ସିଆଡ଼େ ବାକି ଭିଡ଼ିଓ କଣ୍ଟିନ୍ୟୁ କରବି, ତ ଦେଖବେ। ଆଉ ବହୁତ ଶୀତ ଲାଗୁଛେ, ଏଟା ମୁଇଁ ତ ଗାଧବି କି ଡାଉଟ୍ ଲାଗଲା ନା। ନାଇଁ, ଆଡ଼େ ଗାଧବି, ଗାଧବି, ଯେନ୍ତା ହେଲେ ବି ଗାଧବି। A few moments later. Show finally ଆମେ ରେଡି ରୁଡା ହେଇଗଲୁ ନା। ଆଉ ଦେଖିପାରୁଛ ଦାରିଙ୍ଗବାଡ଼ିର ଭ୍ୟୁ କେନ୍ତା ଅଛେ ଭାଇ, ବହୁତ ହି ଥଣ୍ଡା ଲାଗୁଛେ। ଏଇଟା ଆକ୍ଚୁଆଲି ଟାଇମ୍ ହେଇଗଲାନ 11:30, ଆର୍ ଏବେ ବି ସକାଳ ବେଲା ଲେଖେନ୍ ହିଁ ଲାଗୁଛେ। ଆଉ ଦେଖିପାରୁଛ ପୁରା ପାଗ କେନ୍ତା ଖତରନାକ। ଏଇଟା ତ ସୋର କରଲେ ବର୍ଷା ହଉଛେ ବାଗିର ଲାଗୁଛେ ହୋ। ତ ଚାଲ, 11 ବାଜି ଗଲାନ, ଚାଲ ଟିଫିନ ପତର ଟିକେ ଖେଇଦେମା। ଆଉ ବର୍ଷା ଟିକେ ଛାଡ଼ିଛେ, ତ ବାହାରିମା। ଏ ଯେନ୍ତା ହେଲେ ବି ଘର ଘୁରା ଖେଟମା ନା, ହେଲେ ଘରେ ପୂଜି ପୂଜା ଦେବେ ମା। ଏତ୍କି ଦିନ ହେଇଗଲା ବୁଲୁଛ, ସଲେ ବୁଲୁଛନ୍ ସବେ, ଜାଣିଛ ତ। ତ ଦେଖିପାରୁଛ ସବୁ ରେଡି ହେଇଗଲେ ନା, ତ ବାହାରମା। ଚାଲ ଗଣିତ। ତ ଏଇଟା ଫାଇନାଲି ପହଞ୍ଚି ଗଲୁ, ଛୋଟା ହୋଟେଲଟେ ଅଛେ, ଇନେ ଟିଫିନ ପତର ଟିକେ ଖେଇଦେମା। ତାରପରେ ସେ କାଁ ଲୁଦୁ କି ବୁଦୁ ବୋଲୁଛତ୍ ବୁଆ, ହେତିକେ ବୁଲି ଯିମୁ। ନା ହୋ, ଛୋଟା ମେଛା। ଏଇ ଲୋକ ଖାନା ପିନା ଷ୍ଟାର୍ଟ କଲା, ମୁଇଁ ବି ଟିକେ ଖେଇ ଖୁଆ ଦେସି, ଭୋକ ବି ବେଶୀ ଲାଗଲା ନା। ଚલો ଭିଡ଼ିଓ କଣ୍ଟିନ୍ୟୁ ଆଗେ ଆଗେ ଦେଖଉଛେଁ। ଏ ଟିଫିନ ଟୁଫିନ ଖେଇ ସରଲୁ, ଇହାଦେ ବାହାରିମା, ନା ନନ୍ଦୁ? 2-4 ଦିନ ହେଇଗଲା ଭାଇ, ଘରେ ହୁରୁଛତ୍ ନା, ଚାଲ ଜଲଦି ବାହାରି ବାହାରି। ଇଟା ଦେଖି ପାରୁଛ ଦାରିଙ୍ଗବାଡ଼ି କେନ୍ତା ଥଣ୍ଡା ଏରିଆ ଭାଇ। ମୋକେ ତ ଯେନ୍ ହିସାବରେ ଥଣ୍ଡା ଲାଗୁଛେ ଆର୍ କାହିଁ ବୋଲମି ତମକେ। ଦେଖି ପାରୁଛ ଆମର ବାଇକ୍ ମାନେ ସବୁ ଆଗେ ଆଗେ ଯାଉଛେ। ଓ ଭାଇ, କତଇ ଜହର ଭାଇ। ପୁରା ଦେଖୁଛ କେନ୍ତା କୁହୁଡ଼ି ଢାବିଛେ। ଇଟା 12 ବାଜି ଗଲାନେ, ଫିର ବି କୁହୁଡ଼ି ଢାବିଛେ। ଦେଖି ପାରୁଛ କେନ୍ତା ଅଛେ ପୁରା। A few moments later. ଭାଇ, ଗୁଗଲ ମ୍ୟାପ୍ ଆମକେ ତ ଦିନ ବେଲିଆ ଲଣ୍ଠନ ଦେଖେଇ ଦେଲା ହୋ ମାହା, କେନ୍ ଆଡ଼େ ପଲେଇ ଆସଲୁ। ଆଉ ଇଟା ଯେନ୍ ରାସ୍ତା ଦେଖଉଥିଲା, ସେଟା ଗୋଟେ କଚା ରୋଡ ବାହାରିଲା, ତ ବିପଦରେ ପଡ଼ିଗଲୁ। ଦେଖୁ ଆଉ କେନ୍ଟା ସର୍ଟକଟ୍ ବାହାରୁଛେ ବେଲେ ମୁଇଁ ଭାଇକେ ପଚରା ପୁଚରି କରସି, ଫେର୍ ତମକୁ ଭିଡ଼ିଓରେ କଣ୍ଟିନ୍ୟୁ ଦେଖଉଛେଁ। ଇଟା ହଉଛେ ରେଡି। ବସ। ଇଟା ଗୋଟେ ଛୋଟ ଭାଇଟେ ଆମର୍ ବାଇକ୍‌କେ ଦେଖଲେ ଆଉ ଦାଦା ବସି ପାରମି କେଁ ବୋଇଲେ, ତ ଚାଲ ଆସ, ନୋ ପ୍ରୋବ୍ଲେମ୍ ଭାଇ, ଆସ, ଜାଣା ବି ତୁମର ଇଚ୍ଛା, ତୁମର ବାଇକ୍ ବସ ବେଲା ଇଟା ଆସଲେ। ଆଉ ଭଲ୍ ପିଲାଟେ ବୋ ଇଟା ଗୋଟେ, ମା କସମ ୟାର, ଭଲ୍ ପିଲାଟେ। ଫେର୍ ଆମକୁ ରାସ୍ତା ଫାସ୍ତା ବି ବତେଇ ଦେଲେ। ଟିକେ ସେପଟେ ନା ଫେରିକି ଗଲେ ବଢ଼ିଆ। ହଁ, ହଁ, ନାଇଁ, ହଁ, ହଁ। A few moments later. A few moments later. Show finally ଭାଇ, ଆମକେ ଏତ୍କି କଲ୍ କଲ୍ ହେଲା ପରେ NH road ମିଲି ଯାଇଛେ, ଆଉ ଆମେ ପୁରା ଏବେ ଠିକ୍ ବାଟରେ ଯାଉଛୁଁ। ଆଉ ଏବେ ସେ ଆମର ଗୁଗଲ୍ ମ୍ୟାପ୍ ବି ଠିକ୍ ବତଉଛେ ଭାଇ। ଗୁଗଲ୍ ମ୍ୟାପ୍ ଦେଖିକିନା ଯିବ ଭାଇ, ମରିଯିବ ଭାଇ। ଆଉ ବହୁତ ବଢ଼ିଆ ଲାଗୁଛେ ୟାର। ଦେଖଲ ତ ଆମର ଜର୍ଣ୍ଣି କାଣା କେନ୍ତା ଥିଲା, ଆଉ ଯେତେ ଜାଗା ବୁଲବାର ଥିଲା ଆମେ ସବୁ ତମକେ ଗୋଟେ ଗୋଟେ କରି ବି ଦେଖେଇ ଦେଲୁ। ତ I Hope video ସବକେ ମସ୍ତ ଲାଗିଥିବା। ଆଉ ବେଶୀ ସୁନ୍ଦର ଲାଗିଥିବା, ବଟ୍ ଭିଡ଼ିଓ ଇନେ ଏଣ୍ଡ ନି କରେଁ, ଟିକେ କେନ୍ ଜାଗାକେ ଯିମା ଆଉ ଫେସ୍ ରିଭିଲ୍ କରିକିନା ଭିଡ଼ିଓ ଏଣ୍ଡ କର୍ମା। ଯେନ୍ତା କି ବେଲେ ମୋର୍ ଭାଇ ମନ୍ ସବୁ ପୁରା ଟିକି ନିକି ଯେନ୍ତା ଦେଖଲେ, ଆଉ ମୁଇଁ ସବୁବେଲେ ଟ୍ରାଏ କରସିଁ କି ଭାଇ ମୋର୍ ଯେତେ ବି ଭିଡ଼ିଓରେ ସଭେ ଟିକି ନିକି ହିସାବରେ ଦେଖନ୍, ହେଥିର୍ ଲାଗି ମୋର୍ ବ୍ଲଗ୍ ଟିକେ ବଡ଼ ହେଇଯାଏସି, ତ ହେନର୍ ଲାଗି ସରି। ଆଉ କାଣା କହେମି ୟାର୍, ଜାଣା ହଉ କି ନି ହଉ, ତୁମେ କମେଣ୍ଟ ଗୋଟେ ଗୋଟେ କରୁଥିବ, କାଏଁ କି ତୁମର ଗୋଟେ ଗୋଟେ କମେଣ୍ଟ ଆମକେ ବେଶୀ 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 ମୋଟିଭେଟ୍ କରସି ୟାର୍। ତ ମୁଇଁ କିଛି ନାଇଁ କହେ, ପଛେ ଲାଇକ୍ ନାଇଁ କରଲେ ନାଇଁ କର, ସବସ୍କ୍ରାଇବ୍ ନାଇଁ କରଲେ ନାଇଁ କର, ବଟ୍ ପ୍ଲିଜ୍ ୟାର୍, କମେଣ୍ଟ ଗୋଟେ ଗୋଟେ ପ୍ଲିଜ୍ କର। ବହୁତ ବଢ଼ିଆ ଲାଗ୍ସି ତୁମର ଗୋଟେ ଗୋଟେ କମେଣ୍ଟ ପଢ଼ଲେ, ମସ୍ତ ଲାଗ୍ସି। ତ I Hope ତୁମେ ସଭେ କମେଣ୍ଟ କରବ। Oh my God, oh my God! क्या नंदू भाई, कैसा लगा पिज्जा चक्का उठा के? हाँ, ତୁମର ତ ଭାଇ ଜାନିଛ ଯନ୍ତ୍ର ଗଣିତ, ଆର୍ କେଁ ଯେ ନି ଉଠାବ ହେ ଚକା। थोड़ा अभी टायर में स्लिप हो गया। क्या स्लिप हो गया? हाँ, थोड़ा गणित हो गया। और एक बार मार के बस, और एक बार। चलो, और एक बार करोगे, चलो। ଓହୋ। କାଁ ଛାପ ପଲେଇ ଆସିଛେ ରେ ମୋର ବୁଆ। ହେଁ? ଏ ଭାଇ, ତମେ ପ୍ରଫେସନାଲ ଲୋକ ଭାଇ, ଏନ୍ତି ହିଁ ତମେ ନନ୍ଦୁ ନେଇ ସେ ବୁଚରା ବାନ୍ଧୁ ଏ ତମେ, ହେଁ? ଟାଇମ୍ ବି ହେଇଗଲାନ ପର ଲାଗୁଛେ ଭାଇ। ତ ଚାଲ ଯିମା, ଯିମା, ଆଗକେ ଯିମା, ଚାଲ। ओके, आज का वीडियो खत्म हो गया। ସୋ ଫାଇନାଲି ୟାର ବୁଲାବୁଲି ସବୁ ସରଲା, ଆଉ ଇହାଦେ ବର୍ଷା ବି ବହୁତ ହେଇଛେ, ଦେଖି ପାରୁଛ। ଆଉ କାଁ ବୋଲୁଥିଲି ବେଲେ ଟୋଟାଲି ତ ବୁଲାବୁଲି ମସ୍ତ କିନା ହେଲା, ସେ ଖାଲି ଦାରିଙ୍ଗବାଡ଼ିରେ ଟିକେ ଅଫସୋସ ରହିଗଲା, ବାକି ସବୁ ମସ୍ତ ହେଲା। ଆଉ ଇହାଦେ ଆମେ ସବୁ ପହଞ୍ଚି ଗଲୁ ଏଇଟା କେସିଙ୍ଗା, ଏଟା କାଣା ହୋ ବସ୍ ଷ୍ଟାଣ୍ଡ କେଁ? ନ୍ୟୁ ବସ୍ ଷ୍ଟାଣ୍ଡରେ ଅଛୁଁ। ଆଉ ପ୍ରାୟତଃ ବୁଲାବୁଲି ସରିଗଲା। ଆଉ ବ୍ଲଗ୍ ଭିଡ଼ିଓକେ ଏଇନେ ଏଣ୍ଡ କର୍ମା। ଏଣ୍ଡ କରବା ପୂର୍ବରୁ ସବୁ ସାଙ୍ଗସାଥି ମାନେ ଥରେ ପଳେଇ ଆସ। ବହୁତ ଏନ୍ଜୟ ଲାଗଲା, ପୁରା ଟୁର୍ ମସ୍ତ ଲାଗଲା, ପୁରା ବଢ଼ିଆ। ପୁରା ହସି ଖୁସି କରି ଗଲୁ। ଯେନ୍ତା କିନା ଗଲୁ, ପୁରା ସେନ୍ତା ସୁନ୍ଦର ସୁନ୍ଦର କିନା ଫିରି ଆସଲୁ, ବହୁତ ଖୁସର ବୋଲେ କଥା। बोलो माणिकेश्वरी माँ की, बोलो समलाई माँ की, बोलो बंजारन माँ की। ବାସ୍, ଏନ୍ତା ହି ଦେନ୍ ଆର୍ ନେକ୍ସଟ ପ୍ଲାନ୍ କର୍ମା ଆପଣମାନକେ ଏନ୍ତା ହି କରବାର୍ ଲାଗି। ଆମେ ବି ବୁଲମା, ଆପଣମାନକେ ବି, ଆପଣ ଯଦି ଯାଇ ନାଇଁ ପାରୁଛନ୍ ହେ ଜାଗାକେ ଆମେ ବ୍ଲଗ୍ ଭିଡ଼ିଓରେ ବି ଦେଖେଇ ପାରମା, ନାଇଁ କେଁ? ଦେଖୁନ୍, next December plan ଚାଲିଛେ, ଦେଖୁନ୍ କାଁ ହଉଛେ। ଯଦି ହେଲା ବେଲେ ବ୍ଲଗ୍ ଭିଡ଼ିଓ ଧରିକି ପୁଣି ଥରେ ଆସବି। ଜୁହାର, ଜୟ ମା ସମଲେଇ। बन गई।